ສະບາຍດີທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງອູ່ລ່ອງຊານ. ປ້າ ຫາຍແວັບມາຮອດລ່ອງຊານເລີຍ. ເບິ່ງອໍໂຕ້ ອໍໂຕ້ໂຊໂມງດູ ໂຊໂມງດູ ອໍໂຕ້ໂຊໂມງຢູ່ພຸ້ນນາ. ນ້ອຍແທ້ ນ້ອຍຊິເດີເອລາພຸ້ນນະ. ໂອ້ ມັນຈະໄປພໍ ເບິ່ງແມ່ທຸກຄົນ ເກັບໝາກມອນຢູ່ໜ້າເຮືອນ ຫຼາຍແທ້ຫຼາຍວ່າ. ແມ່ເຖົ້າອໍໂຕ້ກໍມາເກັບ ແມ່ເຖົ້າອໍໂຕ້ກໍນີ້ ຮັກລູກກໍຍັງຢູ່ຊິເດີບໍ່ ລູກສາວ ແຕ່ວ່າຈອມອໍໂຕ້ເປັນລູກເຂີຍ. ພໍ່ພອນຈະເປັນລູກເຂີຍ. ລູກພໍ່ພອນຍັງເປັນອັນນັ້ນ ລູກພໍ່ພອນຍັງເປັນອະວະກາດຢູ່ ຍັງຊິໄດ້ໄປເຮັດເອົາຢູ່. ເອົາຄູ່ໜຶ່ງ ຊິບໍ່ຈັກເອົາບໍ່ ບໍ່ວ່າມາແມ່ ເບິ່ງນະທຸກຄົນ ຫຼາຍແທ້ຫຼາຍວ່າ. ດຽວນ້ອງອູ່ໃຫ້ທຸກຄົນເບິ່ງ. ເຂົາກໍຍັງຢູ່ເມ່ນເຈ້ຫຼິ້ນເດ້ ລູກສາວເຂົາ. ເອົາລູກສາວ ເອົາລູກສາວ ມັນແຍງ ໂອ້ຍ ແພງເອີຍ. ເຂົາກໍບໍ່ໄດ້ກິນຫຼາຍ ລູກເຂົາກໍບໍ່ ກິນຫຼາຍ ມັກເດັກນ້ອຍ. ນີ້ທຸກຄົນເບິ່ງເດີ ງາມແທ້ງາມວ່າ. ເຮົາກໍບໍ່ກິນຫຼາຍ ລູກເຮົາກໍຕ້ອງບໍ່ກິນຫຼາຍ. ບໍ່ ດຽວນີ້ບໍ່ຈັກພໍ່ຈັກແມ່ໄປຄວາມງາມ. ນີ້ ເນື້ອພໍ່ເນື້ອແມ່ອີກ. ໂອ້ ງາມຂະໜາດ. ຄືພໍ່ມັນໄດ້ປາຫິບໆ. ໄອ້ພອນລາວກໍຜູ້ບັກຫຼໍ່ ລາວເປັນບ່າວລາວຫຼໍ່ເດີ ລາວສົ່ງຮູບມາໃຫ້ເບິ່ງ ມີຊິກແພັກອັນເດີໄດ້. ເບິ່ງແມ່ທຸກຄົນ ແລ້ວບັດນີ້ດຽວນີ້ເທົ່າລາວບໍ່ ງາມສຸດໆເລີຍ ເບິ່ງແມ່. ໂອ້ ງາມຂະໜາດແມ່ເອີຍ ເບິ່ງແມ່. ແມ່ນໝົດເດນີ້ແມ່ເອີຍ. ແມ່ນໝົດເລີຍ. ຄິດຮອດອໍໂຕ້ຢູ່ຫວາ? ຄິດຮອດແທ້ ໄປຈັກມື້ຫວາ? ຄິດຮອດແທ້ຫວາ? ຄິດຮອດແທ້ບໍ່? ໄປຈັກມື້ຫວາ? ພວກເຮົາໄປ ເອົ້າ ໄປ 29 28 ຍັງຢູ່ບຸນ 29 30. ມື້ນີ້ວັນທີຫຍັງ? ທີ 2. ໄປຈັກມື້ຫວາ? ສີ່ມື້. ໄລ່ໄປໄລ່ມາຍັງຖາມອີກຈັກມື້. ຄວາມເກັ່ງຫັ້ນນະ ຄວາມເກັ່ງເລກ. ທີແລກວ່າຊິມາມື້ວານນີ້ ແຕ່ຄາວຽກກໍເລີຍບໍ່ໄດ້ມາ. ໂອ້ຍ ງາມແທ້ເດ. ທຸກຄົນໄປປັ້ນກິນແຊບບໍ່ນີ້ນະ? ທຸກຄົນວ່າເຮັດເມນູໃດແຊບນີ້? ເຮັດແຢມໄດ້ບໍ່ເນາະ ເອື້ອຍຫຼ້າເນາະ? ແຢມແລ້ວຖ້າເຂົ້າຈີ່ກິນຕອນເຊົ້າເນາະ. ເນາະ ໝາກເບີຣີນີ້ແຫ້ງຄັກ ເນາະ. ເຮັດນ້ຳມັນແລ້ວເຮົາຕອງໄວ້ໃສ່ຕູ້ເຢັນໄວ້ກິນ ເນາະ ໃສ່ນ້ຳກ້ອນເຢັນໆເນາະ. ໝາກແທ້ໝາກ ໂອ້ ສຸດຍອດເລີຍ. ໝູເຮົາເກັບຂາຍ ແຕ່ມັນຂາຍໂລເທົ່າໃດບຸ. ເບິ່ງແມ່ ເກັບອັນຕ່ຳນີ້ມັນຊິຫຼົ່ນປາ. ເກັບ ເກັບຊ່ວຍກັນ ເກັບຫຼາຍໆ. ນີ້ທຸກຄົນ ອໍໂຕ້ໄດ້ຫຳຍານນະ ອໍໂຕ້. ເດ້ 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 ໂອ້ ເຮັດນັ້ນນະແມ່. ເດ້ ພໍລະ ພໍລະ ເກັບເທື່ອນ້ອຍມັນຊິຊ້ຳ. ໂອ້ ມັນບໍ່ນຸ່ມ. ລູກຊາຍໃຜຫຳໃຫຍ່ ສັ້ນເອົາວ່າແມ່. ປ້າ ເບິ່ງແມ່ ໂອ້ ມັນເປັນດຳໆແບບນີ້ເລີຍເນາະ. ໂອ້ ຄັກແທ້ວ່າແນວນີ້. ມັນບໍ່ນຸ່ມ ມັນບໍ່ແຕກ ເຮົາຈັບມັນຍັງແຕກ. ນີ້ໆ ຕ້ອງໄປລ້າງກ່ອນ ດຽວຄ່ອຍກິນນີ້ ມັນຖືກຂີ້ດິນ. ໂອ້ຍ ຂີ້ດິນແຖວນີ້ມັນມີຫຍ້າ. ໝາກເດື່ອນີ້ກິນໄດ້ວະນີ້ນະ ເບິ່ງແມ່ ໝາກ ມຸ້ຍ ໝາກເດື່ອຢູ່ພື້ນນີ້ອີກ ເບິ່ງແມ່. ບໍ່ໄດ້ຕິໝາກເດື່ອ ໄດ້ແລ້ວເນາະ ເຫຼືອກິນໄດ້ນະ. ໝາກເດື່ອ ເຮົາວ່າໝາກເດື່ອຊື່ ງົວກິນໄດ້ແລ້ວຄົນມັນຊິກິນບໍ່ໄດ້. ອ່ະ ແມ່. ແມ່ ໂຕນີ້ເດ້ແມ່ນີ້. ໂອ້ຍ ໄປລະ ຢູ່ໝ່ອງເກົ່າລະເຮົາສັ່ນ ແລ້ວມັນສັ່ນແລ້ວມັນນັ້ນ ມັນສັ່ນກັບ ສັ່ນເອົາເກີ ມັນຈຶ່ງບໍ່ແຕກ. ເກີນີ້ກິນຈົນຍອມເລີຍແມ່ນບໍ່? ກິນຈົນປຸ້ນທ້ອງ. ປຸ້ນທ້ອງ ປຸ້ນທ້ອງ. ເບິ່ງແມ່ຈັນເກັບແທ້ເກັບວ່າສັ່ນເກັບ ເບິ່ງແມ່. ແມ່ ເກີສັ່ນເຮີດູ ເຮັດເອົາເດີ. ໂອ້ຍ ບໍ່ມີແລ້ວລູກ ແມ່ເກັບໝົດແລ້ວອັນນີ້ນະ. ໂຕນີ້ ໂຕນີ້ຊິເອົາລົງ ໂຕ ໂຕນີ້ ໂຕນີ້. ໂອ້ ໂອ້ ເກີເກັບ ເກີເກັບ. ບໍ່ ຍ່າງເຫັນ. ເກັບ ເກີເກັບ. ຍ່າງເຫັນ ເຫັນນ້ອງຢູ່. ຕົວກໍສະແລວ ມັນເລີຍຕັ້ງຫຼາຍ. ໂອ້ ແມ່ ເອີ ເພິ່ນແຕກຫຼາຍ ລຸງຫຼາຍ ແຕກລຸງຫຼາຍ. ອ້າ ນີ້ນີ້ນະ ໂອ້ ອູ້ ຕຸຍອຸລຸຍນະ ແມ່ ກ້ຳດຳແມ່ອາຈານ ຈະເບິ່ງມືເຮົາ. ນີ້ ໄດ້ຂັງ ຮະ ນີ້ນະ ເອີ ສັ້ນໄປ ສັ້ນບັກຫຼາຍ ເນາະ ມັນໄດ້ບັກຫຼາຍ. ເບິ່ງດູ ເອົາໃຫ້ພະອາຈານອັນນີ້ ມາເຫັນແລ້ວອົດຖ່າຍຄລິບບໍ່ໄດ້ທຸກຄົນເອີຍ ຢາກໃຫ້ທຸກຄົນໄດ້ເຫັນນຳ. ພຸ້ນນະ ອ່ະ ປາເຕ້ມຶງກໍມາຢູ່ເນາະ ປາເຕ້ເນາະ. ປ້າ ກຳດີຂະໜາດ. ເບິ່ງມືເອລາ. ເອົ້າ ເອລາຈະເບິ່ງມືເຈົ້າ ໂອ້ຍ ມື ຫ້ວຍ ກິນແຕ່ດົນພຸ້ນນະ. ເອີ ເກີເດ້ ເບິ່ງດູເກີຕົວນີ້ນະ ໂອ້ ອັນນີ້ກໍບັກຫຼາຍໆ ເອີ ຄືຫຼາຍ ເອີ ຄືຫຼາຍແທ້ວະ ກິນບໍ່ໝົດລະນີ້. ມີແຕ່ໝາກ ເອີຍລະ ເຮົາວ່າເອົາຜ້າຢາງມາຮອງລະສັ້ນເນາະ. ເອົາສາດມາຮອງກໍໄດ້ນະ. ເອີ ເອົາສາດມາຮອງລະສັ້ນ ເພາະມັນຢູ່ສາດນີ້ນະ. ໄອ້ຄຳ ກໍຊິສັ້ນເຮີມັນຄ່ອຍຫຼາຍ. ບໍ່ສັ້ນ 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 ໄອ້ຄຳເກັບບໍ່ລອດ. ດຽວມື້ອື່ນເຮົາມາເກັບອີກເກີ. ມື້ອື່ນເຮົາມາສັ້ນເມີ ມື້ອື່ນ ມື້ນີ້ເຮົາພໍແລ້ວ ມື້ນີ້ນະ. ໂດຍ ນີ້ ອ່ະ ໂອ້ ເຮົາກໍເອົາມາປູກກ່ອນນະຊິບົວ. ແກມືເປື້ອນ ເປື້ອນຮຽບຮ້ອຍ. ໄປ ຈະໄປໂທດໃສ່ຊອງແມ່. ເພິ່ນຫາກໍໄປລ້າງມືມາເດ້. ຊີມເບິ່ງດູ ລ້າງມື ລ້າງເປົ່າໆ ເດີ. ໄອ້ຄຳ ເບິ່ງສົບ. ຂຽວແຫຼະ ວ່າແຕ່ຂຽວເດ້ ລີ້ນພຸ້ນນະ ຂຽວແຫຼະ. ໄອ້ຄຳ ແຊບແທ້ປະ? ໄອ້ຄຳ ຫຶ? ອັນນັ້ນແມ່ນເລີຍ ອັນນີ້ຄືສູງ. ມັນມາກ ມັນຍັງເປັນມາເວີຍ. ນະ ອັນນັ້ນເລີກອັນເດີ ເລື້ອຍໆ ເລື້ອຍໆ ອີກ ນີ້ທຸກຄົນ ພໍດີມາເບິ່ງຮ້ານ ມາຮອດເຮືອນແລ້ວກໍ ອູ້ ຫອມລາບຄວາມງາມ ເບິ່ງແມ ນີ້ ເບິ່ງແມ ແມ່ນໝົດເລີຍ. ບັດນີ້ກະມາຫາພໍ່ຈ້ອຍກ່ອນ ພໍ່ຈ້ອຍຢູ່ເຮືອນຜູ້ດຽວ. ທຸກຄົນ ນ້ອງອູ້ຊິເລົ່າຄວາມຝັນໃຫ້ທຸກຄົນຟັງ. ນ້ອງອູ້ຝັນວ່າພໍ່ຫັ້ນຕາຍເມື່ອຄືນນີ້ນະ ຕາຢ້ານ ຕາຢ້ານ. ດຽວນ້ອງອູ້ຊິເລົ່າໃຫ້ພໍ່ຟັງເດີ. ພໍ່ ກິນອະໄລ? ພໍ່ ເຮົາຊິເລົ່າຄວາມຝັນໃຫ້ອີ່ພໍ່ຟັງເມື່ອຄືນ. ເຮົາຝັນ ເຮົາຈົນຢ້ານ ເຮົາຈົນຄິດວ່າແມ່ນແທ້. ປ້າ ອີ່ແມ່ຈັດຮ້ານວະນີ້ ງາມແທ້. ປິດສຽງໂທລະສັບກ່ອນ. ປ້າ ອີ່ແມ່ຈັດຮ້ານເມື່ອວະນີ້. ອີ່ພໍ່ກໍເດີ ຄືວ່າເອົານັ້ນມາຕີທັບ ພໍມັນເປັນເດີພໍ່ ຄືວ່າເອົາສັງກະສີມາຕີທັບ. ລົມມັນແຮງ. ໂອ້ ພໍ່ ເມື່ອຄືນນີ້ເຮົາຝັນວ່າອີ່ພໍ່ຫັ້ນຕາຍ. ເອີ ຕາຍໃສ່ໂລງ ຄືສົບໝູນີ້ ຄືໂຕໝູນີ້ແຫຼະ ໃສ່ ເອີ ແລ້ວບາດນີ້ລະເຮົາຫັ້ນລະ ເຮົາຫັ້ນລະ ອັນຕາຍແລ້ວອີ່ພໍ່ຫັ້ນຟື້ນຄືນ ແລ້ວອີ່ພໍ່ຫັ້ນຈື່ອັນເດີບໍ່ໄດ້ວ່າຊັ້ນຕິ ຄວາມຝັນຫັ້ນນະ. ຮະ? ເລກຄວາຍ ຫຼືເລກຊ້າງ? ຊິເດີ ອີ່ພໍ່ກໍ່ທ່ານີ້ ອັນນີ້ຫວາ? ເອີ ນີ້ປັບພໍແລ້ວເດ້ ຈັກແລ້ວນັ້ນເດ້. ເອົາບລັອກໄວ້ກ່ອນ. ໂອ້ ອີ່ພໍ່ເຄາະເອົາບລັອກເກົ່າຕິນີ້? ໂອ້ ພໍ່ຈ້ອຍເຄາະເອົາບລັອກເກົ່າທຸກຄົນ ເຮັດທ່າໂຕ້ຍ ເຮັດໄດ້ສ່ຳນີ້ ນີ້ ນີ້ ໄປສີ່ມື້. ໂອ້ ພໍ່ຈ້ອຍ ນີ້ທຸກຄົນ ຮ້ານ ດຽວທຸກຄົນຖ້າເບິ່ງເດີ ຄລິບຕໍ່ໄປອາດຈະມີຄົນມາແຕ່ປະເທດໄທມາຫານ້ອງອູ້ ແຕ່ວ່ານ້ອງອູ້ບໍ່ໄດ້ຖ່າຍໃຫ້ທຸກຄົນເບິ່ງຄລິບນີ້ ໄວ້ຖ່າຍເບິ່ງຄລິບໜ້າ. ດຽວລ້າງມືກ່ອນ ເປື້ອນເລີຍມື ພຸ້ນນະ ບໍ່ອອກເລີຍ. ນີ້ ຮ້ານເນາະທຸກຄົນເນາະ ຄວາມຄືບໜ້າກະເປັນປະມານນີ້ເນາະ ເພາະວ່າເຮົາຍັງບໍ່ແລ້ວເດ້ເນາະ. ອັນນີ້ຮ້ານຂາຍເຄື່ອງແມ່ຈັນກະ ແມ່ຈັນວ່າມັນລົມແຮງໂພດ ກະເລີຍໄດ້ເຮັດອັນນີ້ ເຄື່ອງຮ້ານກະໄດ້ຂາຍດີໆ ທຸກຄົນເອີຍ. ດຽວເຮັດຮ້ານແລ້ວ ນ້ອງອູ້ກັບໂຕ້ຍຊິລົງທຶນຊື້ເຄື່ອງເຂົ້າຮ້ານ ຈັກປະມານ 40-50 ລ້ານນີ້ແຫຼະ. ກັບໂຕ້ຍລົມກັນຢູ່ວ່າ ຖ້າເຮັດຮ້ານແລ້ວຊິລົງທຶນຊື້ເຄື່ອງເຂົ້າຮ້ານປະມານ 40-50 ລ້ານ ແລ້ວກະຄ່ອຍໆໝູນ 40-50 ລ້ານກະປະມານເ ກືອບ 8-9 ໝື່ນບາດທຸກຄົນ ເກືອບ ເຂົາເອີ້ນວ່າອັນໃດວະ ເກືອບແສນ 10 ປາຍລ້ານ ເຂົ້າ 20 ລ້ານເລີຍ ກາຍຕິ ໄດ້ຢູ່ໄດ໋ເນາະ 10 ລ້ານ 20 ລ້ານເນາະ ຊິຊື້ອີກ ຊິຊື້ອີກຈັກປະມານ 40-50 ລ້ານເຂົ້າ ແລ້ວກະຫຼັງຈາກນັ້ນກໍຄ່ອຍໝູນໄປໝູນມາ ໝູນໄປໝູນມາ ໄດ້ຂາຍດີເອົາ ພໍບໍ່ໄດ້ຢູ່ນີ້ ພໍໄດ້ຂາຍ ພໍໄດ້ຂາຍເນາະ ພໍ່ຈ້ອຍກໍເຮັດຖ້າລູກເຂີຍ ລູກເຂີຍບໍ່ຢູ່ ເຮັດໄດ້ສ່ຳນີ້ແຫຼະ ທີແລກອັນພໍ່ສົດກໍຄິດວ່າພໍ່ສົດຊິບໍ່ມານຳ ພໍ່ສົດມານຳອີກ ມາເຮັດວຽກຊ່ວຍ ຢ້ານບໍ່ແລ້ວ ມີກຳມະກອນຊ່ວຍອະ ນີ້ເນາະທຸກຄົນເນາະ ພໍດີແລ້ວ ໄປກັບເມຍຊິກໍ່ນີ້ສອງແຖວຄັນ ແລ້ວກໍຖົມເລີຍ ເປັນຫຍັງ? ອຸ້ຍ ຢາກກິນຂະໜົມ ອອໂຕ້ກິນໝາກມອນ ປາກເປັນແນວນີ້ເລີຍ ຖັງແທ້ເດ້ ຖັງແທ້ເດ້ ໄປເອົາເລີຍ ໄປເອົາຢູ່ຫັ້ນລະ ນັ່ງຖ້າຂຽນຊື່ ໄປ ວ້າວ ອອໂຕ້ມີມົງ ໂອ້ ໝູນໄດ້ອີກ ໝູນໄດ້ອີກ ໂອ້ ໃຫ້ສາຍແໜ້ນເພິ່ນຈ້ອງໜາວອະ ສອງເຮົາໃສ່ກັນແດ່ເດີ ຕາມນີ້ ອອໂຕ້ນີ້ ຈິງໄດ້ໄງ ຈິງໄດ້ໄງ ດູແພງແທ້ວະ ຈິງໄດ້ໄງ ຈິງນະ ປ້າໂຕຍ ຄັກບໍ່? ຢູ່ອັນວຽງເຂົາເຈົ້າຂາຍບັກແພງເນາະ ມັນສອງແງ່ມ ອອໂຕ້ກໍກິນມື້ກີ້ນີ້ ປາກດຳໝົດ ອັນ ໂອ້ຍ ເຂົາເຈົ້າເອົາໄປຂາຍວ່າເຮົາ ເອົາໄປຂາຍຄົນມົ້ງບໍ່? ຄົນມົ້ງເຂົາເຈົ້າມັກຊື້ກິນບໍ່? ແຊບ ສົ້ມໆ ຫວານໆ ເນາະ ມື້ໜ້າປິດແລ້ວໄປວຽງ ໃຫ້ເອື້ອຍນີ ໃຫ້ເອື້ອຍມົດນຳ ບໍ່ໂຕຍ ຈະວ່າເຮົາຍຳເສີໝາກເຜັດ ເສີນ້ຳຕານ ເສີ ແຊບບໍ່? ຖ້າຕອນແດງໄດ້ຢູ່ ຕອນດຳບໍ່ໄດ້ ເອົາໝາກອັນນີ້ມາກິນດູ ໂຕຍ ໄດ້ບໍ່ນີ້? ໄມ່ໄດ້ ເອົານົມ ແຊບບໍ່? ເຈີກັນຄລິບວິດີໂອໜ້າທຸກຄົນ ອັນນີ້ຫາກໍຮອດບ້ານແລ້ວກໍຖ່າຍໃຫ້ທຸກຄົນເບິ່ງ ຈົບໄວແທ້ ຈົບໄວແລ້ວ ອື່ນຍັງຈັ່ງຖ່າຍຈິງຈັງອະ ໄປຖ່າຍຫຍັງມາ? ຖ່າຍກໍຖ່າຍເນາະ ມີບຸລຸດນິລະນາມຜູ້ໜຶ່ງຢູ່ ແຕ່ວ່າຍັງບໍ່ເປີດໂຕເນາະ ຍັງບໍ່ເປີດໂຕເດີ ດຽວຂ້ອຍເປີດເອງ ຄລິບຕໍ່ໄປຊິເປີດຕົວ ບາຍບາຍ ຖ້າเราเปิดตัวผัวใหม่ เราก็ต้องคงกินตีนเธอก่อนเนี่ย ไม่ให้กิน ບາຍບາຍ ອີ່ຫຍັງ? ອັນນີ້ບ້ານເທອຮຽກວ່າອະໄລເອີຍ? ຮຽກວ່າ ຮຽກອະໄລນະ? ຢ່າ ພໍແລ້ວ.